መርሐባ ብኩም ሓይሳም መተቅብላትና፣ አዜ ለእግል ዮም ዱሉይ ለህለ አኽባር እግል ንቀድም እግልኩም ቱ፣ ከሰልፍ ለዐባይ ርእሱ እግል ነአንብት። ሳምን ጅግራታት ሕርየት ሰእየት ለለህይብ ወመርበይ ለለጸብጥ ክም ዐለ ትሸርሐ። መሕበር ወጠን አዋልድ አንሳት ዲብ ምዴርየት ከርከበት ክድመት ዐባይ ከድም ሀላ። ዲብ ካርጅ ለነብሮ መዋጥኒን እግል መራዐየት ዓይለት ሹሀዳእ ሰዳየት ግሩሽ ወደው። እት ፍንጌ መትቃውመት ጀህት ሊብያ ለቀንጸ ንዓል ሐዲስ እግል ኢለአተላሌ ልትፈረህ። አምሪካ ዲብ ጀዚረት ታይዋን ትወድዩ ለህሌት መትአታታይ ቻይና ተሐዝር ህሌት። ቬኔዙዌላ ወኢራን ዕላቀተን እግል ትተረድ እግል ልሽቀያ ክምሰልተን ሻርሐያ። ምነ አርእስ አኽባር፣ ተፋሲል አኽባር። መናሰበት 31 ሰነት ዒድ ሕርየት እብ መሕበር ወጠን ሸባባት ወደረሰ ኤረትርያ አቅሊም ዐንሰበ እንደ ትነዘመ፣ ምን ዮም 11 እስክ ዮም 29 ማዮ ዲብ ስዕ ምዴርያት ለገብአት ሳምን ጅግራታት ሕርየት ለተትናይት ፍገሪት ክምሰል ዐለት እለ፣ እት ዮም 4 ጁን እት ለገብአ ጌማም ትሸርሐ። ለሀደፍ አዳቀቦት መትነዘም፣ አተረዶት ምስንዮት ሸባብ ወመናሰባት ዓያድ ወጠን፣ እግል ሸባብ አብካት እንደ ትፈተሐ መቅደረቶም ወወጠንየቶም አመሮት፣ ክምሰልሁመ ብቅዓም ወሸባብ ሕርየት ለከምክም ክምሰልቱ ዲበ ህድግ ተሐበረ። ዲብ መሕበር ወጠን ሸባብ ወደረሰ ኤረትርያ ፈርዕ አቅሊም ዐንሰበ መስኡል ተንዚም ወቃድያት ሲያሰት ሻብ አኑር አሕመድ እተ ቀደመዩ ሸሬሕ፣ ዲብ ሳምን ጅግራታት ዓዳት ጥውር ወነባሪ፣ ተማሲል፣ ሸሬሕ ወመዕሉማት ዓመ፣ ክምሰልሁመ ሽዕር ወእምር ክቱብ እት ፍንጌ ደረሰ፣ ሸቀለ ወሸባብ ክምሰል ገብአ ሐቆለ ሸርሐ፣ ዲብ ለበዝሐ ምዴርያት መዕሉማት ምህም ለጸብጠ ወለልትፋገዕ ክም ዐለ ወደሐ። ሓክም አቅሊም ዐንሰበ ሰፊር ዐብደለ ሙሰ እብ ጀህቱ፣ አህምየት ለሳምን ወዲቡ ለገብአ ጅግራታት ሐቆለ ሸርሐ፣ ዲብ ሙጅተማዕ እብ ዓመት ዲብ ሸባብ ህዬ እብ ፍንቱይ ለለአትሐዘ ተቅይር እግል ልምጸእ፣ ዲብ መዳርስ እብ በርናምጅ እግል ልሸቄ ዲቡ ክምሰልቱ አትፋቀደ። ዲብ ደንጎበ ለተዐወተው ጀዋእዝ መሻርከት ለወደው ህዬ ወረቀት ሸሀደት ከየበው። እሊ ክእነ ዲብ እንቱ፣ ፈርዕ ሸባብ ሸቃለ መዲነት ከረን እት ዮም 2 ጁን እተ ወደዩ እጅትማዕ፣ 11 ነፈር ለባመ መቅርሐት ለጅነት ሐዳስ ተሐሬት። መክተብ መሕበር ወጠን አዋልድ አንሳት ኤረትርያ ዲብ ምዴርየት ከርከበት ፈሀም ሙጅተማዕ እብ ዓመት ናይ አዋልድ አንሳት ፍንቱይ እንደ ትወቀለ መደረት ለሰብብ ዓዳት ወለመድ እግል ሸነኮት እብ ሕስር ውቁል እግል ልሸቄ መትፋቀደት ቀደመ። መሻክል ዓፍየት ወተጠውር ለሰብቦ ኤዝያይ ልመድ ሸነኮት፣ እግል ሐቴ ጀህት ሌጠ ለልትረክ ክምሰል ኢኮን ለሐበረት መስኡለት ፈርዕ መሕበር ወጠን አዋልድ አንሳት ኤረትርያ ዲበ ምዴርየት አሰይደ ፋጥመ አቡበከር፣ ክሎም ጀሀት እብ ሕበር እግል ልሽቀው ዲብ አመላይት እተ ገብአት ተእሂል አትፋቀደት። መደረት ለሰብብ ዓዳት ወለመድ እት ነፍሶም አዳም ለሰብቡ ወመደረት እጅትማዕየት፣ ነቃሰት ገሮብ ወደሚር ለሰብብ መደረት ቀላል ክምሰል ኢኮን ሐቆለ ሸርሐት፣ እሊ እግል ሸነከቱ ፈሀም ወመሻረከት ሙጅተማዕ ዛይደት እግል ተህሌ ምህም ክምሰልቱ ሐበረት። አሰይደ ፋጥነ እንደ ትሌት፣ ህዳይ ምን ተሐት ዕምር ክሽቦ አዋልድ አንሳት፣ ትክሳት ወብዕድ እስክ እለ ለለአተላሌ ለህለ ኤዝያይ ልመድ ክምሰልቱ እንደ ሐበረት፣ ናይ ሽቅል መሽተርከት ጀሀት ሕኩመት ወዋጅበት መሻረከቶም እግል ለአትምሞ አትፋቀደት። ምዲር ምዴርየት ከርከበት አሰይድ ዐብደልከሪም እድሪስ እብ ጀህቱ፣ አንሳት ምን ሀደፍ ኤዝያይ ልመድ ሕር እግል ልግበአ፣ መሻረከት እት ኩሉ ጀሀት እግል ትደቀብ ክፋል በርናምጅ ብንየት ወጠን ክምሰልተ ሐቆለ ሸርሐ፣ ዲብ ወቀሎት እምር ለረከዘ ትሉሉይ ሽቅል ክምሰል ለአትሐዝዩ አፍሀመ። ሙሽተርከት እብ ጀህቶም ለገብአት ፋዝዖት እግል መንፈዓቶም ክምቱ እንዴ ፈህመው፣ መጥመጠሩ መናበረት እጅትማዕየት ወእቅትሳድ አዋልድ አንሳት ለልትሐየስ እቡ እበ ገበይ እግል አጥፍሖት ተእሂል እግል ልትነዘም ትፋነው። አንፋር ውዛረት ካርጅየት ምን 10 ጁን እንዴ አንበተው፣ ዲብ ድዋራት ማይ ድምነት ዲብ ሕፍዘት ማይ ወትርበት ለረከዘ ወራታት ሽቅል ናይ ሕበር ሰርግሎ ህለው። ለበርናምጅ ሐድ 400 ምትር አሽርዓት እግል ልሽቀው ክምሰልቱ ለሐበረው መመቅረሐት ለፊራሮ፣ ለሽቅል እግል ልትዐወት ዝያድ 100 ነፈር እት ክል ሳምን ዲብ ልትፈረሮ ሸቁ ክም ህለው ሸርሐው። ምስል አንበቶት ሒን ከረም ዲበ ሸቀው አሽርዓት ዕጨይ እግል ልሽተሎ ክምሰልቱ እንደ ሸርሐው ህዬ፣ ለሸትለው ሸትል እብ ትሉሉይ ዲብ ታብዑ ወራዑ እተ ተትሐዘ ደረጀት ክምሰል ለባጽሑ አከደው። ዲብ ደንጎበ ህዬ ዐድና ልትረከብ ዲቡ ድዋራት ባዶብ ወእግል መደረት ሰቦት ቅሉዕ ሰበት ቱ፣ ክል መዋጥን እግል ጋብሆቱ እብ በኑ ወእብ ሕበር እንደ ትነዘመ፣ ዕጨይ እንደ ሸትለ አተላላይ አጅያል እግል ለአድምን ፋነው። ሙሽተርከት እብ ጀህቶም ለበርናምጅ ዲብ ሳምን አምዕል ሹሀዳ ክምሰል ገብአ እብለ ህዬ ፍንቱይ ክምሰልቱ እንደ ሸርሐው፣ እግለ ሹሀዳና እብ አማነት ለሰለመውናተ አርደት እብ ስሜቶም ዕጨይ እንደ ሸተልና እግል ነአግምላ ክፋል ፈዓልየት አማነቶም ክምሰልተ ሐበረው። ዲብ ግብለት ሱዳን፣ አምሪከ ወጀርመን ለነብሮ ኤረትርዪን እግል ዓኢላት ሹሀዳ ለገብእ 27,780 ዶላር ክምሰልሁመ ዝያድ 4,000 ዩሮ ወ75,000 ናቅፋ ሰዳየት ወደው። እብ አሳስ ሐብሬ ውዛረት ዐመል ወመንገፎ እጅትማዕየት፣ ስካን ግብለት ሱዳን 14,380 ዶላር፣ ሰቡዕ ነፈር ለቡ መሕበር ውላድ ሹሀዳ ዲብ ግራንድ ራፒድስ ሚሺጋን አምሪካ 13,400 ዶላር፣ 10 ኤረትርዪን ስካን ማንሄም ጀርመን 4,200 ዩሮ፣ ክምሰልሁመ መሕበር ጃልየት ኤረትርዪን ዲብ ማንሄም ወድዋራ ጀርመን 75,650 ናቅፋ እግል ዓኢላት ሹሀዳ ትበርዐው። እብ ጀህት ብዕደት ሸቃላ መክተብ እዳረት ምዴርየት ድባርባ 50,000 ናቅፋ እንደ አትፋገረው፣ አርበዕ ረአስ ምን ሐ ወብዕድ ሓጃት እንደ ትዛበው እግል አንፋር ቅዋት ድፋዕ ኤረትርያ ትበርዐው። ዲብ ዐደት ሰለሞት፣ ሙዲር ምዴርየት ድባርባ አሰይድ ፍረወንጌል ተክለሃይማኖት እተ አስመዐ ከሊመት፣ ለምስዳር ተበረዓት ዲብ መዳፍዓት ለህለው አንፋር ቅዋት ድፋዕ እግል አትናየት ለትነሰአት ክምሰልታ ህዬ ሸርሐ። ሓይሳም ሙተቅብለትና አክባር ቀበት ዐድ ዲብ እሊ እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሊብያ። እተ ሐልፈ ወርሕ ማዮ፣ እት ፍንጌ መትቃውመት ጀህት ሊብያ ለቀንጸ ነዓር ሐዲስ ማሌ ዮም 10 ጁን እብ ለትወቀለት ደረጀት ለአተላለ ክምሰል ሀለ ተሐበረ። እብ ሰበብለ ዲብ መዲነት ትሪፖሊ ወድዋራ ለቀንጸ ነዓር ስላሕ፣ እስክ እለ ዐደዶም ለኢተአመረ አንፋር ክም ቀተለው ወናይ መምተለካት ከሳር ክብድት ክምሰል ጀሬት ናይ ቅሩብ ሙተቅብለት ሐበረው ከህለው። ለነዓር እበ ከልቀያ ኢመስኩበት አምን፣ ናይለ መዲነት ወራታት እጅትማዕየት ወእቅትሳድ ዲብ መሻክል ክሩይ ክምሰል ሀለ ተአመረ። እብሊ ተጠውራት ሐዲስ እተ ሐልፈያ ክልኤ ሰነት ሃድእ መስል ለጸንሐ ነዓር ኖስ ኖስ ሊብያ፣ ካልእ መረት እግል ኢልቅነጽ ብዝሓም ጀሃት ፈርሀቶም ሸርሖ ህለው። ዲብ ሊብያ፣ ምን ሰነት 2011 ለአንበታ መትአታታይ ካርጅ ለሰብቦ ናይ አምን ወዐስከርየት ኢመስኩበት እስክ እለ ለአተላሌ ክምሰል ሀለየ ተቃሪር ሸርሖ። አመሪከ ዲብ ጀዚረት ታይዋን ትወድዩ ለህሌት መትአታታይ፣ ዲባ ጀዚረት ምስዳር ዐስከርየት እግል ትንሰእ እግል ልቀስበ ክምሰል ቀድር ቻይና እብ ድግማን ሐዘረት። ቻይና እለ ሐዘረት ውዘራእ ድፋዕ ናይ ክልኢተን ለድወል ማሌ ዮም 10 ጁን ዲብ ሲንጋፖር እተ ወደዉ ህድግ ገጽ እብ ገጽ ቱ። ለጀዚረት እግል ፈንተዮት ትገብእ ለህሌት ሐረካት እብ ሕስር ውቁል ታብዐ ክም ህሌት ለሸርሐት ቻይና፣ ዲብ አፍሸሎተ ምን ድፍዓት ዐውል ሐር ክምሰል ኢትብል ሕብርት ህሌት። አምሪከ ምስለ ጀዚረት ትወድዩ ለህሌት እትፋቅያት ዐስከርየት ሐዘ ሰበብ ዲብ ትብል ለሰቀቱ ቻይና፣ እስትቅላላ ወመልክየት ስያደታ እግል ተአድምን ዱሊት ክም ህሌት ትወዴሕ። ጀዚረት ታይዋን ምድር ስያደት ቻይና ክምሰልታ ልትሐበር። ቬኔዙዌላ ወኢራን ናይ ዲፕሎማስየት ወእቅትሳድ ዕላቀተን እግል ትተረድ እግል ልሽቀያ ክምሰልተን ሸርሐያ። ለድወል ዲብ እላ እትፋቅየት እላ ለበጽሐያ፣ ርኢስ ኒኮላስ ማዱሮ ማሌ ዮም 10 ጁን ዲብ መዲነት ጠህራን ምስል ውቁላም ሰብ ሰልጠት ሕኩመት ኢራን እት ለወደዩ ህድግ ቱ። ቬኔዙዌላ ወኢራን እት ሰነት 2020 ዕላቀተን እግል ለአተርዳ፣ እብ ዓመት ዲብ መጃል ፕትሮል ለጸንሐ እግለን መሰዳዳይ ህዬ እብ ዐቢሁ እግል አደቀቦት ክምሰል አተፈገያ ልትዘከር። ምን 7 ጁን እት ለትፈናተያ ድወል ኤስያ፣ ምግባይ ምፍጋር ጸሓይ አፍሪቅያ ጀውለት ወደ ለህለ ርኢስ ማዱሮ፣ አስክ እላ ዲብ ሙሽተርከት ደውለቱ ላተን ጀዛእር ወትርክ እንደ በጽሐ፣ ዲብ አተረዶት ዕላቀት ለረከዘ እትፋቅያት ክምሰል ፈርመ ህዬ ተአመረ። ሕኩመት ቬኔዙዌላ፣ መነዕ ወካይናት ሐባለኮት አምሪካ ለከልቀዩ መሕገዝ ጠለባት አሳሲ ወአድውየት እግል አርሀዮት፣ ምስል ለትፈናተያ ድወል ለባተ ዕላቀት እግል ተአተርድ ከድም ክምሰል ጸንሐት ልትአመር። እምበል እሊ፣ ቬኔዙዌላ ምስል ትርክ ለህሌት እግለ ዕላቀት ዲፕሎማስየት ወትጃረት ምን ሰነት 2018 ዲብ ተተርድ ክምሰል መጽአት ለሸርሖ ተቃሪር፣ ትርክ ናብረ ወናይ ነዳፈት ለልትረከብ ዲቡ አሳስ ጠለባት ሐያት ዲበ ዱለት እግል ትልአክ ምን ቬኔዙዌላ ህዬ ደሀብ ዲብ ትዛበ ክምሰል ጸንሐት ለሐብሮ። ርኢስ ማዱሮ ሐቆላ ናይ ኢራን ጀውለቱ፣ ዲብ ብዕዳት ሰብ ሽርከት ዐዱ ላተን ድወል ክምሰል ባጽሕ ሕኩመት ቬኔዙዌላ ሕብርት ህሌት። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ፣ አዘ ላኪን ህቱ እንዴ ኢተምም አርእስ አክባር እብ ድግማን። ሳምን ጅግራታት ሕርየት ሰእየት ለለህይብ ወመርበይ ለለጸብጥ ክም ዐለ ትሸርሐ። መሕበር ወጠን አዋልድ አንሳት ዲብ ምዴርየት ከርከበት ክድመት ዐባይ ለህይብ ሀላ። ዲብ ካርጅ ለነብሮ መዋጥኒን እግል መርዓያት ዓይላት ሹሀዳ ሰዳየት ውሩሽ ወደው። እት ፍንጌ መትቃውመት ጀህት ሊብያ ለቀንጸ ነዓር ሐዲስ እግል ኢለአተላሌ ልትፈራህ። አምሪካ ዲብ ጀዚረት ታይዋን ትወድዩ ለህሌት መትአታታይ ቻይና ተሐዝር። ቬኔዙዌላ ወኢራን ዕላቀተን እግል ትተረድ እግል ልሽቀያ ክምሰልተን ሸርሐያ። ሓይሳም ሙተቅብላትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲቡ ልታምም ሀላ።